ဘုမောဝအင်္ဂနိတကိကမလေသမောဒဟံဘိက္ခုမနောဝိတ္တကေ အနိတိတောအိညာမဟိထေယနောပြိနိဘူတောနုပဝတိယပင်စီ ကုမောလိတိတွန်တိပစ္စမဏိလေဘေ ဥခုံးလျင်ငါကုမြောင်ရှိကြကုန်သောအင်္ဂနိအင်္ဂယတ္တောကို တကိကပါလိမိမိရဲ့ကိုယ်ပိုင်ဥစ္စာဖြစ်တဲ့လေခွန်အတွင်း၌ သမောဒဟံတောကောင်းစွာထားလျက်ဝါကောင်းစွာထားခဲ့သည်ရှိသော သင်္ကလတမြေခွေဤဩတာရံကိုက်ခဲစံခွင့်ဂုဏဒိဋ္ဌိယာထမပိသကေသို သမောဒိတဝံကောင်းစွာသူသွင်း၍ထားနိုင်ခြင်းဒီဟုသောအကြောင်းကြောင့် အတ္တထိုလိအဘဒေသံမြေခွေဤမြင့်ပန်းနှိမ့်စေခြင်းအမှုကိုမပြုလုံနိုင်သည့်အဖြစ်သောအဘိသတိယာထရောက်ရှိ၍သွားသကဲ့သို့ဤဝမေဝံဤတုတ္တလင်ဘေခုယောကဝဆရယဟန်တို့သည်မနောဝိတ္တကေမနံမိဥပ္ပန္နဝိတ္တကေစေနှလုံးအတွင်း၌ဖြစ်ပေါ်၍လာကြကုန်သောဝိတ္တတရားတို့ကို တကေအရမဏကပါလိမိမိကမ္မထအာယုန်တိဟုသောဥက္ကွန်တွင်၌သမောဒဟံသမောဒဟံတော်ကောင်းစွာထားလျက်ဝါကောင်းစွာထားနိုင်ခဲ့သည်ရှိသောမရတံသီလသမန်စိတ္တိဤဩတာရံဝင်ရောက်လာနိုင်ခွင့်ကိုနာတိတိမပေသမောဒိတဝါစံကောင်းစွာထားနိုင်ခြင်းတိဟုသောအကြောင်းကြောင့်လည်းပဲ သမောဒိတဝံသာမိမိရဲ့ကမ္မထအာယုန်တိဟုသောဥက္ကွန်တွင်၌ဘာဝနာစဉ်ကိုကောင်းစွာထားနိုင်ခြင်းတိဟုသောအကြောင်းကြောင့်လည်းပဲအတ္တထောကိလေသာမန်စေတိဤအပဒံရှာတံမဟိမ္ပံမနိစေနိုင်သည်ဤအဖြစ်သောအပိစေတိရောက်ရှိ၍သွားနိုင်ပေ၏အနိတိတောတဏမာနာတိတို့ အနိတိတောဥပါဒနခန္ဓာ၅ပါးတိဟုသောလောက၌တဏှာဒိဋ္ဌိတို့ဖြစ်ပြီးတွင်မှုမရှိသည်ဖြစ်၍အညာအထက်တစ်ပါးသောသူတယောက်ကိုအဟိထယမနောညှဉ်းပန်းနှိမ့်ဆက်သောသောစိတ္တမရှိသည်ဖြစ်၍ပြိနေဘူးသောကိလေသာဟုအဘုခတိမအငြင်းငြင်းရသည်ဖြစ်၍ကိဉ္စီတစုံတယောက်သောသူကိုနုပဝေတ္တယမဆူဆွမကဲ့ရဲ့လျာဝအပြစ်မတင်လျာ အိန္ဒိယသမရတိလနဲ့ဆက်ဆံပြီးမြတ်စွာဘုရားဟောကြားတော်မူတဲ့တုတ်တံဂါထာဒေသနာတော်တစ်ခုဖြစ်ပါနော်။ညကပြောခဲ့သလိုပဲလိက္ခမိမိရဲ့လည်းပဲဥခေါင်းနဲ့တကွာသောအင်္ဂါကတစ်ခုလက်နှစ်ဖက်ခြေနှစ်ဖက်ဆိုတဲ့အင်္ဂါကလေးခုပေါင်းလိုက်တော့အင်္ဂါ၅ခု။ဒီအင်္ဂါ၅ခုကိုမိမိရဲ့ကိုယ်ပိုင်ဥစ္စာဖြစ်တဲ့လက်ခွင့်ရဲ့အတွဲမှာသွေသွင်းထားနိုင်ခြင်းတိဟုသောအကြောင်းကြောင့် မြေခွေးရဲ့ကိုယ်ခဲခြင်းတန်ချက်ကိုအခွင့်မပေးဘဲနေနိုင်တယ်။ဒီလိုမိမိရဲ့အင်္ဂါ၅ခုကိုမိမိရဲ့ကိုယ်ပိုင်ဥစ္စာဖြစ်တဲ့လက်ကိုအတွဲမှာသွေသွင်းထားနိုင်ခြင်းတိဟုသောအကြောင်းကြောင့်ထိုမြေခွေးရဲ့ညှပ်ပန်းနှိမ့်ဆက်တဲ့တန်ချက်တို့မရောက်ဖက်ရှိပါလား။အလားတူပဲတဲ့ယောဂဝဆရအညာတရားအထုတ်နေတဲ့ပုဂ္ဂိုလ်ဆိုတာမိမိရဲ့စိတ်ထဲမှာဖြစ်ပေါ်လာတဲ့ကြံစည်စိတ်
อุกุอัตถ์มากองสวดโตมิตังจีบีทายะเมทีละกองสวดโตมิตังจีบีทาနိုင်ကြမယ်ဆိုရင်ကိလေသာမှန်ဖြစ်ဒီလေဝေယလာနိုင်တဲ့အခွင့်မရှိတော့ဘူးဝေယလာခွင့်ကိုမပေးဒီလည်းမီးတယ်ဒီလိုကောင်းစွာသူစွင့်ပြီးတော့စိတ်ကိုကမ္မထာအာယုံမထာနိုင်ခြင်းဒီဟုသောအကြောင်းကြောင့်ဒီကိလေသာမှန်ဖြစ်ဒီအပေါင်းရဲ့ နိုင်ကြကလူညှင်းပါနှိမ့်ဆက်ခြင်းပြုမှုနိုင်တဲ့သဘောတရားတို့မရောက်တော့ဘူးဘယ်လိုမှညှင်းပါနှိမ့်ဆက်နိုင်တဲ့သဘောမရှိတော့ဘူးအဲဒီလိုညှင်းပါနှိမ့်ဆက်နိုင်တဲ့အစ်စ်မရောက်အောင်ယောဂီပုဂ္ဂိုလ်ကစိတ်ကိုဘာလို့ရမလဲမိမိရှုပ်ပွားနေတဲ့ကမ္မထာအာယုန်ထဲမှာအမြဲတမ်းသွင်းထားရမယ်မိမိကအာနာပါနရှုနေတဲ့ဆိုရင်အာနာပါနကမ္မထာအာယုန်ထဲမှာမိမိရဲ့ဘာဝနာစိတ်ကိုသွင်းထားရမယ
nakodanda, shu nini tonza nakodanda, kamatha ayo,
Kadai ne go shu ne yin kadai ayau ne ma mimi ye bhavana si go mjaren tu tuin thai yam. A mimi ga chuan nai lo vipadana ban yau ni bhi chun yin le. Vipadana bhavana kamata ayau ne ma mimi ye bhavana si go mjaren tu tuin thai ba. Ari lo tu tuin thai ma sa lo shi yin gili ta. Mi gui ni tu ni le gili ta di ga wun yau bhi nao shi kwen pelu ma ju lo shi nao hu. ยีกุ้ยเนี่ยดูเรื่องกิเลสตาเรียกใกล้แค่เด็ดดันเจ้ามันรู้อย่างความเลยอะไรลูกเส้นกูท่านไหนลูกเส้นยีกุ้ยเนี่ยดูเนี่ยกิเลสตาเรียกยิ่งฟังนิสัยหมู่กูเป็นหมามขยารบุกิเลสตาเรียกกับยี่ยงกับวัตรบุบุกูเป็นลูกมันยิ่งฟังนิสัยไหนรบุไอ้ลูกมันยิ่งฟังนิสัยไหนเด็ดเส้นตัวยอดของเดียกูอาชุกุมยศสักกันได้จนท่าน เวลาเอเซนที่ยาวมันเลยลุ่มไม่รู้อันนี้ดีด้วยขณะกบดีหูดอลก็บอกมางาเป็นงาหาเป็นลุ่มส่วนอยู่นี่เด็ดจะน่าดีกี่เด็กกินกว่าช่วงยิ่งตัวเด็ดเอเซนที่ยาวจุดนั้นอุบะอันนี้ลุ่มจุดนั้นอันนี้เด็ดยอกีบกุมมังเกย์เอเนียมาเหตุยานอ่ะจะ จะโดนจะอุดอกบกุฎตัดว่าก่อนยิ่งปั้นนี่เสร็จลูเด็ดสิ่งที่ไม่ใช่เอาเงินนี่นี่เราจะจ้องจะเลยเช่นนี้สมมติก็ได้ยินว่าทุกอย่างจะไปทำยังยิ่งเจ้าคะแนนเจ้าคะแนนเจ้าบ้างมากกว่านี่เนี่ยเช่นนั้นอะไรเราสิ่งที่มีอยู่ยังมีบกุฎมาเชียมละไม่รู้จะอะไรไม่ใช่เอาบุญหรือไม่รู้จะอะไรยังส่งยังจะนี่เนี่ย ก็เป็นอันตรายนะมีบิดอ่ะเพียงอีกข้อบีเพียงช่วยได้สั่นหรือเปล่าเลยเพียงเส้นส่วนตรงมาเลยส่วนมาบุไล่หน้าอยู่เจนเจนเนี่ยสิ่งที่ไม่ใช่บุไม่ใช่บุตลอดชีวิตอวันเนี่ยที่ตาดานเนี่ยมีมีเนี่ยเที่ยงบ้างนะมาเที่ยงบุนั่นเส้นสั่นจ้ะเนาะการว่าเพียงเส้นเล็กๆก็เงี้ยก็ ยอมมีเงี้ยก็จะลาลูกของเอ็มมาไปจารีพี่นี่ละพี่อาชีพเป็นเนี่ยพ่อพี่อาชีพกูรอเรื่องเล็กด้วยเนี่ยสมมติว่ากลางกรมยัดดูเล็กด้วยจ้ะไอ้บุกุรีบาลูจัดเลยลูกยังสั่งเสียงที่ไหลจ่อที่ยังไม่จารีเช่นนั้นเนี่ยไปจารีหามาไปจารีเช่นนั้นเนี่ยมาไปจารีที่ขามาไปจารีฮะการบ้าพี่อาชีพเล็กแค่มาเบ้งานสังสิงห์หงเล็กไม่ใช่บุวันที่งานสังสิงห์หงเล็กไม่ใช่บุมันเอางานสังสิงห์หงเล็กไม่ใช่จ้าบุ เอ็นดี้ยังน้องเราดีละลงมาสองที่หมู่ไม่ใช่ผู้ปฏิมาก็น้องเราดีละคนเราผู้เจ้าดีละที่กันเลยไม่สิ้นใจนี่เจนตัวนี้ก็เลยเอ็ดเว้ยนี่เจนตัวนี้เลยบุกคนที่ตัวเรื่องหลังก็ไล่เลี้ยงเช่นนี้มีรูปเป็นหลังตัวมาเลยแต่กูก็ไม่ดีจ้ะเนาะกูก็ไม่ดีมีดอกงาเป็นหลังก็ตัวเจนตัวเลยนี่บางก็ตัวเจนตัวลูกยันนายอ่ะ ที่มาบีเอซ่าจีเรก็อยากดูนี่ก็ตัวเจนตละตัวเจนยังก้าวเนี่ยยังยกหัวก้าวเนี่ยลงงั้นก็ยกหัวที่เราไปซึ่งการก้าวเนี่ยตัวเจนเนี่ยลูกมันจะการรบอยู่เนี่ยลงงั้นดีก็แต่งงานมาเล็กที่เล็กนี่บางยังเป็นเนี่ยลงงั้นยิ่งมากกว่าวันที่การที่เลยเนี่ยนี่บางยังเป็นเนี่ยอยู่อสุกับมหัศจรรย์มันเอางานที่เลยตัวเลยนี่บางก็ยังสิ่งไหนจะยังสิ่งกูมุ่งอยู่กับมหัศจรรย์มันโลละจงใจนี่เด็ดที่นี่บางยังเห็นบ้างละ ไม่ยากเหงูได้จ้ะนี่บางคนลุล่านต้องการเงินมีมีเอสเอสเซนจางเงินสิ่งกุมหูเรียกว่าเป็นมาตัวตุ้นทายาเมล่ะนี่บางอย่างจางเงินสิ่งลูกข้อสุอันเด็กก็ไม่ทันอายุที่หูดอกอุกอันเดียมาอเมริกันตัวตุ้นทาวาอันนี้ลุนตัวตุ้นที่เจริญเดอเป็นมาเลยแต่หน้าที่ที่มีเป็นหูไม่ใช่เป็นงางาฮัลโหลส่วนลำหูไม่ใช่เอสเอสเอ็นที่ยาวอันจุดสาบะ ที่เราจุดนั้นนี่เองเป็นมาเลยตัวบาลีก็ยิ่งบ้านนี่เสียงผู้เป็นลมมาไม่อยู่หันเลยปรินิพุทธะกิเลสตาอบูมีเรียนยิ่งยิ่งเอเซนที่ยาวจุดนั้นอันทบะนุบาวันเดียกินสิตอนนั้นวันนั้นเสียงสุรามีดีบกุฎตาดาวาดจงจะอุกโหมยะมโหมาเดียมาสุสุมาเกยยาบุอดีตมาเดียบุเป็นเรื่องมุกงงะ ก็มาเรียนพิเศษเองก็ที่มีอะไรที่มีเรื่องก็เลยมาเย็นเจ็บเจ็บเนี่ยเอ็ดเวสุสุมาดีเลยสุมาดีพี่เนาะที่ว่าที่สุมาดีเรื่องก็เลยน่าจะเจ็บตัวเลยบุกคนที่เรียกมาสันชาติเจ็บบุกคนจะอุกการะเอเชนนั่นจะไม่ใช่พี่บาร์เองเนาะอารมณ์จะบุกจะบาร์เอง
นั่นหมายถึงการสนับสนุนเรื่องนี้ผมมาส่วนนี้เลยอาจจะมีส่วนนี้เลยส่วนที่ทางกูเปลี่ยนเสียงกันนั่นจะมีที่หัวตัวอายุเนี่ยเพียงยังปีละชุบไปเลยเนี่ยนั่นจะมีผมมาส่วนนี้เลยส่วนที่ทางกูเลยชุดน้องเปลี่ยนเสียงกันก็ยังเสียงเพียงเสียงเสียงเด็กลงงานกูเป็นชุบไปเลยเนี่ยนั่นจะมีกูรู้จริงจริงที่หัวตัวอาจารย์เจ้าเช่นนั่นจะหาแล้วนั่นเรามาดีแล้วทำไมปีนี้ติดขัดตรงเนี่ยจริงจริงที่กูเจ็บเนี่ยเด็ก บุคคลเช่นนี้ท่านเจ้านั่นจะมีเรื่องก็ดีแล้วทำไมปีนี้ติดขัดตรงอย่างจริงจังเพียงวัยยุ่งนี้เลยเวลาจีบเช่นนี้นั่นจะมีเรื่องก็รู้จริงแล้วดีแล้วทำไมปีนี้ติดขัดตรงอย่างจริงจังเพียงข้าราชการลงนี้เด็กบุคคลเช่นนี้ข้าราชการนี้เป็นเวลาจีบเป็นสบิดีลูกมีหันเด็กก็ช่วยเช่าใครเนี่ยด้วยยิ่งช่วยเช่าเนี่ยจะได้รู้ที่จะเล่นเด็กเช่นข้ามาเสียเช่ามาตลอดที่เชื่อตัวเชื่อตัวเราบ้านเชื่อตัวเนี่ย งานที่ดีลงก็ยังช่วยชาวมุ่งทางก็ไปจ้องจ้องขยันเลยลูกก็ดูจะมีไม่คนทุกข์ทั้งสิ้นที่เลยเด็กค่ะเอ็งเรียนก็มาสอนจริงจริงดีหูดอกจ้องจ้องงานฮะดีลงก็ยังช่วยชาวมุ่งทางก็ขยันเลยสุดท้ายทุกข์ปอกไปทุกข์ปอกเลยเด็กอัดไว้จ้องเอ็งเรียนก็ร้องงานอัดทุกข์ที่จ้องสองที่ไม่ชอบดีหรอกทุกข์สองที่แล้วที่สองที่แล้วไม่ยังไม่ลงเลยก็อาชีพเด็กเลยก็ยืนยันเลยส่วนยังไม่ยืนยันมาเลยก็สิ่งอะไร นอกจากนั้นไม่เป็นไปในสัจจะมีดูกันเช่นที่เราจีเรียนงานมาอาจจะสิ่งที่ไม่ใช่เรื่องตัวก็เชื่อสัจจะเลยอาจจะสิ่งไม่รู้อยู่ทั้งยังจีเรียนไม่จีเรียนก็จะพังเปลี่ยนเป็นสัจจะสัจจะมีอะไรเช่นการจะทำมามีกรรมฐานอายุกรรมฐานวิปัสสนาสุเรกรรมฐานอายุก็เลื่อมลงเพื่อนเนี่ยนั่นเป็นจีเรียน นักโกจิเมตังโกจิเมียนักโกจิเมกุลตุรุเวกรรมฐานอายุเนี่ยมันมีอะไรสิ่งก็ตัวตัวบีรมาตาลินจีดินเนี่ยส่วนจีดินมาจีดินมุสุยมาจีบุกรรมฐานอายุก็เลื่อมลงเพื่อนเนี่ยน่าท่องเด่นเนี่ยสมะน่าท่องเนี่ยน่าไม่ท่องเนี่ยมุสุบีรมาน่าไม่ท่องกรรมฐานอายุก็เลื่อมลงเพื่อนเนี่ย นี่มีเหตุการณ์สิ่งก็มีวิจารณ์ยากเด็กก็ก็มาจากอายุเนี่ยมาเป็นเมื่อไรตัวเป็นท่านมันจะสิ่งเด่นเนี่ยลงงานยากเด็กก็เพราะมันจะสิ่งก็ท่านจะเตรียมอัดจุดเด็กก็สุราไม่กันตัวเลยกันอย่างสองปีนี้ได้ยังไม่เป็นตัวเลยนั้นไม่เป็นตัวเลยนับเป็นอย่างสองปีแล้วนี่ได้ยังมาอัดตัวเลยอายุสองปีแล้ว นี่ได้ยังเลยเมื่อลงก็เมื่อพูดทำไมน้าก็เมื่อพูดทำไมปัจจุบันก็เมื่อพูดทำไมตุ๊ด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 ตุ๊
从老用那么谈一点不过的个问题的谈点不过谈点的速度速度的谈几个说的不过个比方的的他不知道我背下的后头了不过的嗯不知道有给的后头了不过的不过的也爱就的不过说的不如上帝也不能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 그쵸내가자다리가저래들어원개부리디아스칸이마베니베예마베르나이가내미로디아스칸사메소비로진야라이도디아스칸욕하자비디아스칸아칭나이마시게바로사가벼소라리시리래콜론띠라이미소래아칭가가사비로생예론론띠어화사가마벼자보니비로디아스칸쇼자디스니르기리리가본이호ဘုရားရှင်နှိမ့်ချတော်မူတဲ့စနစ်ဖြစ်ပါတယ်နော်ဒီစနစ်တွေကဘုန်းကြီးအဇတတံမင်းသာသနာတော်ကိုကြီးညိုလာတဲ့စနစ်တစ်ခုကိုဘုန်းကြီးနည်းနည်းလေးပြောချင်ပါတယ်အရှင်ဒီဝရကဒီကိုမြာရီဟာပြပြီးတော့အဇတတံမင်းကိုဆွေးဆောင်လိုက်တဲ့အတွက်အဇတတကရှင်ဒီဝရကိုကြီးညိုသွားတဲ့ပုဂ္ဂိုလ်တစ်ဦးဖြစ်သွားတယ်မြတ်စွာဘုရားအမှုကြီးတဲ့သံဃာတော်ရဲ့အပေါ်မှာတက်ပြီးကြီးညိုလေးစားဖို့မရှိဘူးဘာကမဲတော်ဖြစ်တဲ့မိသားရမင်းကြီးကိုရိုင်းကဘုရားရှင်အပေါ်၌လောကုတ္တရတဏဂုံဖြင့်တကယ်ကြီးညိုလေးစားမိတဲ့သရဂုံတူဖြစ်တော်လဲ
มาเยรนาพิเดอซาเดตังกะอศีติวะระกุตวะปิจิญูระลุบังควาตวะปิจิญูไลตวะมาพิละเลอศีติวะระเยอะจัมเปเจอะยะเนี่ยมะกะเมรอพิเดเปมิตระมินีกุตัพพิเดตัพพิเดทีกะเจรอมะตังวิกะริยะปิรออิลุมะเปียวพิเดอิลุมะเปียวพิเดตะนี่ดิซองงละปิเนี่ยยอกละปิ โมจิมายาริขอပြီးတော့ရှင်းွေးတယ်ဘယ်လိုသမဏပြမဏရှင်ဟံယဟံပုံနာတွေကိုချင်းကပြတ်မယ်ဆိုရင်ငါရဲ့စိတ်ဒီအိမ်ချမ်းသွားမလဲအိတ်ကျော်တဲ့အစဉ်အထိရောက်နိုင်မလဲဆိုပြီးတော့ဆွေးနွေးလိုက်တဲ့အခါမှာသူရဲ့အမတ်တင်ကလည်းတရားပြီးတော့သူတို့ရဲ့ဆရာကြီးကြီးအကြောင်းသင်ပြကြတယ်ဇီဝကကတော့ငြိမ်းနေတယ်နောက်ဆုံးဇီဝကကိုလမ်းပြီးတော့မြင်လိုက်တော့ဇီဝကကပြင်းအရှင်မင်းကြီးအလိုရှိကြမယ်
ကျွမ်းနိုင်လို့မိဘနာပဲရောက်နေပြီဆိုရင်လည်းအလွန်တန်နေတဲ့အချိန်ဖြစ်တယ်။အဲဒီကကြတော့မှာကဲဒီလိုဆိုလို့ရှိရင်လည်းမြတ်စွာဘုရားကသွားကြရအောင်ဆိုပြီးတော့အမိန့်ပေးလိုက်တော့စင်တဲ့မြင့်တဲ့ရတ္တတိအလုံးပြင်းကြတယ်။ပြင်းပြီးတော့စိတ်ဒီဘောမှာဆင်းရဲပြတ်သွားတဲ့နေရာအထိသွားပြီးတော့ဆင်းရဲမှဆင်းလိုက်တယ်။ ရှင်ပြီးတော့ခြေကျင်သွားဖို့ရန်အတွက်ဇတတကိုဇီဝကကဥဆောင်ပြီးတော့ခေါ်သွားပါတယ်ခေါ်သွားလိုက်တဲ့အချိန်ခါမှာတန်ခါ1250ငါးစေတဲ့ထိုးတည့်ဥယျာဉ်အတွင်းမှာသတင်းတော်နေတာထိုးချင်းခါမှာဥယျာဉ်အတွင်းဝင်လာတော့တဲ့အတန်ကတစ်ချက်မှမကြရအောင်အကြရတဲ့အတန်တော်ကြားလောက်အောင်နေတဲ့နေကြတယ်ဒီတော့ ဇတတကထင်လိုက်ထင်လိုက်တော့အရှင်မင်းကြီးကိုရှိမှမိထွန်းထားတဲ့အစောဦးကြီးတစ်ခုရှိပါတယ်ထိုအစောဦးကြီးအတွင်တော့ဝင်ပါမြတ်စွာဘုရားကဒီဘက်ကိုမျက်နှာမူပြီးတော့ထိုင်ပြီးသတင်းသုံးနေတယ်တန်ခါတော့အရှင်မြတ်ကြီးကဘုရားရှင်ကိုဝင်ဝင်လဲပြီးတော့ဘုရားရှင်ကိုခြံရံပြီးသတင်းသုံးနေကြပါတယ်အရှင်မင်းကြီးမကြောက်မြွတ်ချင်းကတော့မူပါဆိုပြီးတော့သူကလျှောက်ထား အဲဒီကံကြရုံးမှာရရရင်ရင်နေပဲဘုရားရှင်သတင်းသုံးရအစာအုပ်ရကိုဝင်သွားလိုက်တော့ယဟန်တန်ခါထောင်းနေအနာစေထိုင်နေတဲ့လှန့်ကြည့်လိုက်တော့ငြိမ်းဘာသာလေးမှတစ်ချက်မှမကြရဘူးချုံဆိုးတာဆိုတာနည်းနည်းလေးမှမကြရဘူးအလုံးငြိမ်ပြီးတော့မိမိတို့ရဲ့ကမ္မထာအာယုံအတွဲမှာမိမိတို့ရဲ့ဘာဝနာစိတ်ကြီးကိုအများရန်သွတ်သွင်းပြီးတော့ထားကြတယ်အဲဒီလိုစောင့်သိနိုင်တဲ့အတွက်ကြောင့် ဘုဂုရိယာယဟန္တာဖြစ်ပြီးပြိဋိကစံသွားကြတယ်သူတို့လူလာတောင့်တအနေနဲ့နိဗ္ဗာန်ကိုလင်းချစီသွားကြတယ်ဒီနေ့တရားနာပရိသတ်ကနိဗ္ဗာန်ကိုလိုချင်သလားမလိုချင်ဘူးလားလို့ဘုန်းကြီးကမေးရင်တော့လိုချင်တယ်လို့ပဲဖြေကြပါလိမ့်မယ်နော်လိုချင်တယ်ဆိုလို့ရှိရင်နိဗ္ဗာန်ကိုကြွသွားတော့မူတဲ့ရှင်းရှင်းသူတော်ကောင်းတို့ရဲ့ထုံးကိုအတုလိုက်ပြီးကျင့်ဖို့တော့မလိုဘူးလားလိုပါတယ်ဒီဌာနကိုလာရတာသံ
ဒီလိုဆိုရင်ဒီဘာသာပြောင်းသရကောင်းတရားတွေကိုကြည်ကြံကြုပ်ဖို့ဘာများအထောက်အကူဆိုတဲ့ဥဒိကျက်နဲ့ဒီခန္ဓာကိုရောက်ရှိလာခြင်းဖြစ်တယ်ဒီလိုဆိုရင်ဒီဘာသာပြောင်းသရကောင်းတရားတွေကိုရောက်စေနိုင်တဲ့ကျင့်စဉ်တွေကိုမိမိတို့ကရိုးရိုးတည်တည်လေးလေးဆဆနဲ့ဥစ္စာရဲ့ပန်းစင်ပြီးလိုက်တာပြည့်ကျင်ဖို့တော့မလိုဘူးလားဒီကံတည်းဒီစကားဆိုတာကမျိုးနေမယ်ဆိုလို့ရှိရင်ဆုံးနိုင်မလား
တယ်နိဗ္ဗာန်ကိုရောက်ရောက်ဖြစ်စဉ်တွေကိုကြည့်ဖို့အချင်းသေးသည်ယုံနေပြီမသွားနိုင်ဘူးနော်ယုံနေသွားနိုင်တယ်ဒါကြောင့်နိဗ္ဗာန်ရောက်ကြောင်းသရဂုံတရားဒီကိုဒီကဲလက်တွေကြည့်ရင်လည်းဆိုရင်တော့ရင်လည်းကမ္မထအာယုံလေးနဲ့ကမ္မထရှုပြီးတော့နိဗ္ဗာန်ရရင်လည်းကမ္မထအာယုံနဲ့ကမ္မထကိုရှုပြီးရနိဗ္ဗာန်ထိုင်ရင်လည်းကမ္မထအာယုံနဲ့ကမ္မထကိုရှုပြီးထိုင်နေပါအဲ့ဒီလေကမ္မထအာယုံနဲ့ကမ္မထကိုရှုပြီးတော့အဲ့ဒီပါကမ္မထအာယုံမှလက်လွတ်ပြီးတော့ညီသည့်အရိယာဘုမှမမနေထိုင်ပါနဲ့ဒါကလက်ဆောင်ပြပေးထားတဲ့ဤလံဖြစ်ပါတယ်နော်အဲ့ဒီဤလံကိုတော့နာမဇင်ပိုင်းမှဆက်ပြီးတော့ခွန်ကြီးဟောပေးပါမယ်ဒီတော့ခုဒီအိန္ဒိယသံဃာတိလနဲ့နာမဇင်ပိုင်းမြေကတော်လေးဆက်ဆက်နေတယ်အရှင်နန္ဒမထေရဟာအဲ့ဒီလိုအင်းဒီကိုစောင့်ကြည့်ပြီးတော့ကမ္မထအာယုံအတွဲမှမိမိရဲ့ဘာဝနာစိတ်ကိုအမြဲတမ်းသွတ်သွင်းထားနိုင်တဲ့အတွဲရင်ပိုင်အနည်းငယ်အတွင်းလတ်တောင်ပြည့်မယ်လို့မထင်ပါဘူးနော်
เยบัยอันนี้ไงอันนี้มาเป็นมิมิลูนันต้องทำนี่แหละอะไรก็พวกเขาใช้ยังบ้าเราผู้บ้าเลยที่เราไม่มีดูเลยนี่ชี้ชี้ตัวกองทุกเด็ดตุ๊กชี้ชันเจ้าก็ว่ามีอัตมเจ้าเป็นส่วนยิ่งชี้ชี้ตัวกองทุกจวดจวดเราผู้ใดนี่บางคนไม่ยอมให้มุลาไม่ยอมให้มาเลยที่นี่คงยินดีดึงกุญแจจีนผู้ใดตัวลีดออกมาตามมาเลยวันนั้นเลยสระก็พยายามเสียนอะไรยังที่นี่ ดีเต็มวันมาเดียวอัดตรงนี้เลยยังทางการบริษัทที่ผมมีด้วยมาส่งพิจารณาดูคอลิ่งไปหรือเราที่ผมมีเลยมีอะไรพิจารณาเนาะส่วนอันที่เราต้องจุดอัดตรงนี้เดี๋ยวเราคงได้เป็นมีอะไรจะพาร์ทเอาทำมาดีเลยเราเชื่อเรื่องจุดอัดตรงนี้เดี๋ยวเราคงได้จุดอัดตรงนี้เราคงไปพาร์ทตัวผมยินดีไม่ยินดีเลยจะกูรู้สิเลยแต่ยังน่าดีส่วนยังกูรู้สึกได้ด้วยลูกค้าเราแต่ชอบกูเลยเราเชื่อมาพิจารณาดูคอลิ่งไป แต่เจ้าสมารียิ่งยาวเลยบุคคลเดียวสมารีนั้นยิ่งต้องนั้นลีนั้นยิ่งยาวของผู้หญิงก็ต้องเต็มไปนี่พาร์ทตรงนี้ไปเลยอันใดไหมสันนัยเพื่อนกันยิ่งไปดูลีนั้นยิ่งเกิดเอติเจตได้ยิ่งต้องมองมันแห่งนี้เลยบุคคลเดียวเราไม่มีสิ่งเหล่าพาร์ทอันนี้เราบุคคลเดียวอันนั้นเสียพิษสิ่งไม่เพราะสมุนเดียวมุ่งมุ่งที่ลงงานคุณนี่ก็ไม่มีดูลูกเดียวนะลูกเดียวมูอันนั้นดูไป ส่วนเราอย่างเราเอาเจ้าหนุ่มมาเดียร์ไทยนี่เด็กสมารีก็ดรอลลี่เลลี่นั่นนั่นเนี่ยทุกคนนี่เด็กพวกคนนี้เลยสิ่งของสุภาพเลยทุกพวกคนนี้อันด้วยน้องเชียนชื่อเสียงแม่ลงงานอันเดียวอันมูอันเดียวอันสุรีไม่มีหรอกเด็กนะมันเราเดียร์มูตุลบ้างก็น้องเชียนเด็กพวกคนนี้มีก็น้องเชียนแม่พวกคนนี้เพียงก็เจริญได้ดังกันยังอาจจะสุดที่ว่าตุลบ้างเดียร์อันดูนี่เลยที่กำมาน้องเชียนเป็นนี่เด็กพวกคนนี้ มีมีเดียอัดตรงกันอันเชียงคำมาแล้วนอกจากเป็นแม่ปกโกดีเนี่ยแต่ความยามีสงสัยจะพาเลยเนาะจู่ๆจู่ๆสุรากะเนี่ยเราอ่านเสียงพิจารณาเรื่องนี้ได้จ้ะที่เอริยาธรรมระดีละสองที่ในอัดด้วยพลวัตมาเลยมีมีเรื่องชูบ้านนี่เด็กกรรมฐานอายุอัดด้วยมามีมีเย็นภาวนาสิ่งก็อเมริกาตัวเป็นทว่า เลยคนเนี่ยดูเนี่ยเด็กกรรมฐานอายุอัดเวมาไม่มีด้วยภาวนาสิ่งก็มีแต่ตัวเป็นทว่าจิตลดตัวเป็นท่านเองก็ไม่ใช่เรื่องจริงกิเลสมันสิ้นดีโลกเขาสุขอาจจะมีคนเนี่ยดูได้ยันดูได้หาวิญญาณมีนักเสียในใจสอนอารมณ์มาไม่ใช่เหรอแต่การที่ต้องทำมาพยายามก็ข้อทำไปเนาะท่านเจ้าที่อัดเวมาบอกกับมุนอินเดียตัวเราดีแล้วก็น้องจงองกรรมฐานอายุสิ้นทิ้งก่อนในมีส่วน เมื่อสวดเจ้ากับเบลุเสฮอลเลยต่ออิมินาอิริยนาอินริยาตัมวาริยนาตัมนาเกตต่ออิสันจ้าอาบยันติกาตุคัมปิตังเวทีตัวทุยงกวัตรยันตุนีอริยนาพิจิมิมยาต่ออิมินาอินริยาตัมวารินาอิอินริยาตัมวารินาดีลาเพตัมนาเกตต่อพิจงนิพิเวอิสันจามิมิยังกุรุอิสันจัตตันตันไท อาบยาดีกันตุกันกิเลสตาโดนเนี่ยยศเชื่อมุ่งมั่นชีดอัชนาตุกันขอบริสาเวเดดิขันธ์ยาอีกิเลสตาดีเนี่ยยศเชื่อมุ่งมั่นชีดอัชนาตุกันจำโยกขันธ์ยาบาลีอินทรียะตั้งวรรณดีละลงจงนี้เด็กพวกพระพิโรเลยก็มันจะอายุอัตวิมามิมีเยาว์วนาสิ่งก็มิมีกามีรันตุเป็นทารุบากุเลจีเลมจีบุรุบากโยรันนั่นแหละมาชอบมุ มิมิยังเป็นเจ้าก็เลยอันนี้นะไปขายอันนี้เราจะลงเชื่อมิมิยังไม่ได้นานนะเรียกคนลงสุดเลยว่านั้นชอบมากกิเลสตาเดียวยอมมาละองค์ก็ไม่ได้อายุสุดเลยอุ้งก็อันด้วยมามิมิยังภาวนาสิ่งก็ต้องเป็นไปสุดเลยเด็กบางคนนั่นมาสิเลยตามีกุลีวิญญาณละก็ไม่ใช่เลยอันด้วยอาบยาเด็กก็ต้องการกิเลสตาโตขึ้นยอดเจ้ามุ่งไม่ใช่เลยฉันก็ต้องการจะคุยกับยี่ห้าตัวนี้ กองส่วนขันธ์มีมีอะไรสิ่งที่ก่อนเนาะมีมีชูบ้านนี่เด็กก็ไม่ได้เอาเนี่ยมาบ่าวนาสิ่งที่เหลือเงี้ยบีติดจังตัวมีส่วนเองทุกอีจังนี่เด็กทุกคนเลยก็ขันธ์นี่อะไรเช่นคำว่ารักกันตรงตามมหาสารที่เหลือเงี้ยบีเรื่องเงี้ยบีที่เหลือไม่ใช่หรอกอันนี้เราอ่านดีกันทุกคนขันธ์นั่นเองจะเส้นที่ยาว เนี่ยเช่นเราเด็กเช่นเราไม่รู้จะทำดีไม่มีรู้อย่างอิงเดียก็ส่งที่จะว่าสมิธมันจะสอบเชิงการส่งมาเลยเนาะที่เราอิงเดียก็ส่งที่เนี่ยไปมา
ဘေဘုံဘေဘံဗလိနအဖြစ်ဆောင်ကြည့်ရမလဲလို့မေးရင်တော့ခဏကသမထအယုံနဲ့မှာဘာဝနာစိတ်ကိုသွင်းထားခြင်းဖြင့်ဆောင်ကြည့်ရမယ်ဆိုပြီးပြောတော့ကမထအယုံနဲ့မှာဘာဝနာစိတ်ကိုသွင်းနေအပိုင်းမှာဘေဘုံဘေဘံဗလိနအဖြစ်သွင်းရမလဲစသည်ဖြင့်မေးချင်ရှိလာတယ်နော်အဲ့ဒီအချက်ဒီကိုရှင်းလင်းတော့အောင်ဖျားရှင်ကရှင်းဆက်ပြီးတော့သမဇင်ပိုင်းဆိုတာဟောပါတယ်နော်ဘယ်လိုဟောတယ်လဲ အလောကီတိဝိရောကီတိသမ္မာသနာဂါရီဟောတိသောထိုယောဂဝဆရယဟန်တော်သည်အဘိက္ခံတင်ရှိသောတရားနှင့်ပဋိက္ခံတင်နောက်သို့ဆုံးရ၌သမ္မာသနာဂါရီသမ္မဇဉ္ဇံဖြင့်ပြုလေရှိသည်ဟောတိဖြစ်၏ရှေ့ကိုတက်တဲ့အခါလဲသမ္မဇဉ္ဇံလေးဖြင့်ပြုနေပါနောက်ကိုဆုံးတဲ့အချိန်ကမှလဲသမ္မဇဉ္ဇံလေးဖြင့်ပြုနေပါဤတော့သမ္မဇဉ္ဇံကဘယ်နှမျိုးရှိတယ်လဲဆိုတော့၄မျိုး နံပါတ်၄ကတတ္တကသံသရှင်ငါရှင်းကိုတက်မယ်ဆိုရင်အကျိုးရှိရလားနောက်ကိုပြန်ဆုံးမယ်ဆိုရင်ကအကျိုးရှိရလားသို့မဟုတ်အကျိုးမရှိဘူးလားဆိုတာကိုပထမအစဉ်ဉာဏ်ရတယ်ရှင်းကိုတက်ခြင်းနဲ့ဆိုလို့ရှင်တက်ခြင်းနဲ့တက်လို့မရဘူးနောက်ကိုပြန်ဆုံးခြင်းနဲ့ဆိုရင်ဆုံးခြင်းနဲ့ဆုံးလို့မရဘူးအကျိုးရှိမရှိကိုပထမအစဉ်ဉာဏ်ရရှင်းကိုတက်လိုက်လို့အကျိုးမရှိဘူးဆိုရင်မတက်ပါနဲ့ဒါ
ဒီနေ့ဆိုအားရှိရနောက်တစ်ခုသမ္မာယသမ္မဇင်နံပါတ်2သမ္မာယသမ္မဇင်ဆိုတာကအကျိုးရှိတော်လဲတော်မတော်ကိုနောက်ထပ်ကြံပြန်ပြီးဆန်းစေရဥပမာယောဂုဘုရားကွယ်သွားတယ်ဘုရားသွားဖူးတာပဲအကျိုးရှိတယ်ဆိုပြီးဒီလိုတော့ပြောကြတယ်မှန်တယ်အကျိုးရှိမိမဲ့လို့ဟောရောက်တဲ့အချိန်ကကြတော့တို့ရမယ်ခွေရမယ် ငမှုတွေကရန်ခုံနာကြည့်ရမယ်အဲ့ဒီလိုဆိုတော့အခါကျတော့တော်မလားဟမ်အဲ့ဒါယောဂုဏပူပြီဆိုလို့ရှိရင်ဒီလရှိနေဘာဖြစ်တယ်လဲလောက်ကုန်ပြီနော်အဲယောဂုဏပူတဲ့လုပ်ငန်းရက်တီတော်မတော်ပြန်ပြီးစဉ်းစားရတယ်မတော်ဘူးဒီမွဲလမ်းသဘင်ကိုသွားခြင်းတိဟုံတော့အကြောင်းကြောင့်ကုသိုလ်တရားတွေအကုသိုလ်တရားတွေကပုံပြီးတို့ဘောလာမယ်ဆိုလို့ရှိရင်မသွားခင်နေခင်ရ ဆောင်းကြီးရအဲ့ဒါကိုသဗ္ဗယနံပါတ်3လို့ခေါ်ပါတယ်နော်အကျိုးရှိမယ်ဆိုရင်တော့သွားနိုင်တယ်တောရင်လဲသွားနိုင်တယ်မတော်ဘူးလို့သိခဲ့ရင်မသွားဘဲနေခင်ရတယ်ဒါကတော့ကမဋ္ဌာန်းအာယုံပြင်ဘက်ကဆင်ခြင်ပုံလေးပဲနောက်တစ်ခုခောစရသမဇင်ခောစရသမဇင်ဆိုတာကနံပါတ်3ပဲနံပါတ်3ခောစရသမဇင်ဆိုတာကတော့အများစုအဖြစ် သမထကမထအာယုန်ဒီအပေါ်၌ဘာဝနာစိတ်ကိုသွင်းထားခြင်းကိုဘောဓရသမဇင်လို့ခေါ်ပါတယ်သို့သောယံခံမဝိပဿနာဘာဝနာကမထအာယုန်၌သွင်းထားခြင်းကိုလည်းဘောဓရသမဇင်အဖြစ်နဲ့ခေါ်သုံးဆွဲထားတာလည်းရှိတယ်အဲဒါဆိုရင်ဒီသမဇင်၄ပါးအပိုင်းမှာတော့သမထကမထတစ်ခုခုကိုမိမိကပေါ်များနေခဲ့ရင်မိမိပေါ်များနေတဲ့ကမထအာယုန်ထဲမှာဘာဝနာစိတ်ကိုအမြဲတမ်းသွင်းထားခြင်းကိုဘောဓရသမဇင်လို့ခေါ်တယ် ဒီဂေါသရသမဇင်ကသမထကိုကြည့်နေတဲ့ပုဂ္ဂိုလ်ဖြစ်ခဲ့လို့ရှိရင်မိမိရှင်ပွားနေတဲ့ကမထအာယုန်လို့ခေါ်ဆိုအပ်တဲ့ဂေါသရအာယုန်ထဲမှာဘာဝနာစိတ်ကိုသွင်းထားနိုင်ရင်အိန္ဒိယသမရသီလကိုစောင့်ခြင်းပြီးလည်းဖြစ်တယ်။သမဇင်ဘိုင်းကိုရှင်ပွားနေတာလည်းဖြစ်သွားတယ်။အဲဒီလိုရှုနေခြင်းခါမှာသောအဘိက္ခန္တိပဋိက္ခန္တိသမ္ပါဒနာဂရီဟောတိသောထုယောဂဝန္ဆရပုဂ္ဂိုလ်သည် အဘိက္ခန္တိရှင်းသွတ်တဲ့ဟာနဲ့ပဋိက္ခန္တိနောက်ဆုံးဆုံးရတဲ့နံပါတ်ခန္ဓာကာရီသမဇင်ဉာဏ်ဖြင့်ပြုလေရှိသည့်ဟောတိဖြစ်၏မိမိကသမထပိုင်းမှာရှိနေသေးတယ်အာနာပါနကိုပွားနေတဲ့ပုဂ္ဂိုလ်ဖြစ်ခဲ့ရင်ရှင်းသွတ်တဲ့ရင်လဲအာနာပါနကိုရှုနေပါနောက်ကိုပြန်ဆုံးရင်လဲအာနာပါနပဲရှုနေပါအခင်မိမိက32ခုထာတာရှုနေတဲ့ပုဂ္ဂိုလ်ဖြစ်ခဲ့ရင်လဲရှင်းတဲ့ရင်လဲ
ကမထကပလ်မကတကမထကပလ်မကကတကကရှကကကမထမရှပနကစလကမထမရှပကပရ။အကမကကတကရှနေ်ဆိုင်လ်ရှကကတကမထကပလ်နောက်ဆရကတကမထကပလ်ဆုပါ။အကမကမတလု။ ဘုရားတို့ဒီကမ္မထံတို့လို့စကြည့်တယ်တခြားတခြားကမ္မထံတွေကိုပေါ်နေတယ်ဘုဂုပြည့်ခဲ့ရင်လည်း
มิมิจุบันนี้เนี่ยกรรมฐานอายุอันด้วยเนี่ยภาวนาสิ่งกุศลจนมีสิ่งกุศลบรรลุสุขบาลุสุขบาลเลยเกี่ยวกับมิมิกับวิบัติหน้าเป็นยังมีเนี่ยปกปิดเขียนไปในโลกเลยอันนี้ข่าวอัตตาโมหะนามเป็นเนี่ยใช่เนี่ยอัตตาโมหะนามเป็นไปเนี่ยใช่เนาะอัตตาโมหะนามเป็นสุรากะมัดเวมวิติจิตเนี่ยบาลีก็มัดเวมวิติยามเลย ปรมาจารย์ดอหิตาดูนากรรมนันทาดูนาทานันทาดูนาบิดาสันนันทาดูนาเดียนาตัตมิจตมิอิกุฏาเดตัตเดียรูเบนะอิญญาอุเบกเดสิตาอิญญาสิตานิโรสติอวิชิมนุตัมปันโตนติโตตวะวุตติอิติเอวะอเบกมาดิโตอัตตมุชนะอัตตมุหะนามเสญญานามะครับนะโมหะวิโนดนิอัตถกราอัสสัจจิเน มูลบันดาลอัจฉริยะอัสสัจจิเนี่ยอัจฉริยะนี้มาพ้นสุทธาบาลเนาะมหาตรีบรรณะต้องการก็พ้นสุเรอไปนี้มาอุตสาหะไปพ้นสุทธาเรอัจฉริยะสกายะที่พิพาเรพาสโลเดะปรมาจารย์ดอปรมาจารย์อภิจารย์ดูนายยุทธะนันทะโตอิกรรมนันตวาจินทีตอนนี้เดชราโยกยานนันทะโยกันนันทะที่ไป ปรมาจารย์ดอปรมาจารย์อภิจารย์ดูนายยุทธะนันทะโตอิกรรมนันตวาจินทีธาตุนายยุทธะนันทะโตอิธานันยาเชนทีธาตุนายยุทธะนันทะโตอิณิลิจนาชัยยินทีธานาธาตุนายยุทธะนันทะโตอิเตียนาเอเชนทีตัตมิจตมิหิกุฏฐะเตโทโทปัจจิยาเชนทัยยินเอเชนโสตะพุทธะตะไนตัตติรูปเณยุทธิยะเนอตุตกะวะ อิญญาชาตบาทสิทธิอุปิสัจจะผิบ่ล้วยอิญญาชาตบาทสิทธินิโรธสิทธิชุบแยกด้วยไปอีเอวอีโดละเยอวิสิมนุตัมปะโดอัจจัลลัมมะสิสิโนอสินสัสสะละเยนะลีโตโนวะมิเยอิญกะโตวะติติติภิเยเนอิหุเยเอวอีโดละเย อภิกรรมาจิตุเชตุเตชินสันติโตในอัตตมุชนะมะตุมะเวติจินติอัตตมุหะธัมมะสัญญานามะอัตตมุหะธัมมะสัญญามีตัวนี้เราเลยยุคนั้นได้ยุคนี้นั้นได้พิจิตรยันนี้เราเลยยุคนั้นได้ยุคนี้นั้นได้พิจิตรใครนี้เราเลยยุคนั้นได้ยุคนี้นั้นได้พิจิตรไอ้นี้เราเลยยุคนี้นั้นได้ยุคนี้นั้นได้พิจิตร ทุกทุกตัวจริงอยากจริงแท้จริงไอ้จริงสุดเด็กกุศลธรรมอาจารย์ว่าตัวสิ่งที่พิบัติอะไรอาจารย์ว่าตัวสิ่งที่ชุบเจตวารีพาสุรุราเลยพูดอยู่ยุคเดียวกันสิ่งเด็กคนนั้นสักคนนั้นเช็ดดันสีเลยสิ่งเด็กคนนั้นเองก็จะคุ้มไม่จะคุ้มเพี้ยเลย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 เนี่ยตัวนี้ว่าเลย ยุคยานี่แล้วพี่เลยพี่เลยพี่เลยเนี่ยตัวนี้เนี่ยสิ่งเด็กขนาดสักคนเนี่ยเชื่อยี่ปีสมัยยุคยานที่กูกันชุบเจ็ดวันตัวนี้สิ่งเด็กขนาดเนี่ยอุบะกาลาเรนทิกาลาเรนเบงกาลาเรนมายุคยานี่ก็อดีตที่ท่านทำมีพินิเนี่ยกรรมใจโยเซนิใจโยอุรุใจโยอาหารใจโยขอเรกันโยพินิโยเซจโยพินิโยอุรุจโยพินิโยอาหารใจโยพินิโยดีตัวเจ้าอาหารใจตัว ยี่ปุ่งยาอับเช่นสิ่งเจ้าคณะจะคุ้นกูยาอุบะกาละได้มาพินิพาเรกรรมสัญญาอุรุสัญญาอาราสัญญาอุนิพาราที่กาละมาเล็บพิจารณากาละมาเล็บพิจารณาเรสิ่งใดอยู่ที่กาละสิ่งเจ้าคณะได้ยาอุบะกาละมาพินิเรอันนี้เราพิจารณาเองคำว่าอุปมาหนึ่งบัณฑิตสิ่งเจ้าคณะจะคุ้นอุดมมาอยู่ที่จะคุ้นพิจารณาเอง ที่เราดีอย่างนี้ที่กูอยากจะได้ก็นั่นสิเลยเจ้าเช่นคำว่าพี่นี่เลยเช่นคำว่าก็สิ่งที่มีอยู่สิ่งเดียวกันนั่นก็คือชุบเจ้าตัวเนี่ยเช่นคำว่าก็อาชาสิ่งเดียวอาชาสิ่งเดียวกันนั่นก็คือพี่เดียวถ้ากูอยู่แบบนี้แล้วแต่ทำไมแต่ทำไมหิ้งกูทำได้ทุกทุกตัวจริงอยากเช่นทันยิ่งอยากตัวจริงอยากเช่นทันยิ่งเอเจนต์ดีหัวโตทุกทุกกูทำได้ไงแต่ดีรูปเป็นนั่นอยู่ที่อันนี้อุดมเจ้าว่า
ยินยันอาชาติมันดูเสด็จนิโรธเสด็จชกเจริญตัวไปอีชกอะไรสิ่งนั้นมาเสด็จกันนั้นอาชาติเด็กนั้นจะคุ้มเชื่อเดี๋ยวอีโดเลยเอาวิสิมันดูตามมาดูเช่นเอาอาจารย์อัลลัมมาชีเวเช่นเอาอาเซนเซซาเลยเรียนตัวนวมีเยียงก็ตัววุฒิลีพิเวเนียอีหูเยเอวี่โดเลยเอาไปกมาดีดู เสด็จเจ้าเช่นสันนิโดษในอาตมาโมเสนามุตุโมเวติยินติอาตมาภะธรรมสิญญานามะอาตมาภะธรรมเจมีอีเสด็จเจ้าเนี่ยคำมันดีอย่างมากอะไรเลยยุติยันนันเดียเนาะเสด็จวันนี้ได้ก็ยุติยันนันเดียได้ไปเนี่ยยุคเนี่ยนันโตดีนี่ยังไม่สุดเลยยุคก็เสด็จขนาดสักคนเช่นแต่ดันเชื่อเนี่ยนันเดียก็เสด็จขนาดจะคู่เป็นแต่ดันเชื่อเนี่ย เออแล้วเจ้ายกเด่นท่านนี้ก็ดีอย่างนั้นสุดท้ายยกกันแล้วทุกขณะแต่ดังสิ่งชกเจ็ดตัวเลยนั่งกันแล้วทุกขณะแต่ดังสิ่งชกเจ็ดตัวเลยทำไมเนี่ยเจ้ามาคงยึดทักกันทักกันที่นี่เลยมีเอเยนต์ตัวนั้นที่ตัวเลยเส้นแบบยกกันนั่งที่นี่เลยทุกคนมีอาชีพไหมอันนี้เรามีมาอันนั้นมหัศน์นั่นเป็นคนเลยสุภิจิโลชินทร์เลยที่เราดีชุ่มกันก็ชุ่มเนี่ยพวกเขาก็ไม่รู้มีอาชีพอะไร ทบกุลีญี่ปุ่นยังสิ่งก็ยังพิจารณาอยู่ก็ไม่ใช่ก็ชุดทับบีมาที่ชุดก็ชุดก็เสียไปเลยเนาะยังก็เป็นทางก็ชุดทับบีพิจารณาทบกุลก็ยุนยันดีก็จริงจริงเป็นชุดทับบีมีส่วนพัลวัมเลยเป็นกามามีดีสิ่งจะอุปสรรคอะไรกามามีดีเสียดตัวหัวตัวสิ่งจะสิ่งที่อุปสรรคที่ผู้พ่อยุ่งละอีเสียดตัวไม่สุดเลยสิ่งกลิ้งกลิ้งอะไรอะไรสิ่งก็ปฐมมีเอาเชียร์ไปลุจิมเลย ยังอีกพวกก็ยุ่งเรื่องก็ต้องจีบมีสโลเชนแล้วอีอันตรายมาดีจีเลยฮัลโหลทุนนี่เด็กว่างั้นเรียนลิมิตต์ตัวเจ้าเก่งกว่าเด็กฟังเสียงดีจีเลยดีจีไม่เรียนเชิงกันมาดูฮัลโหลทุนยังฮัลโหลทุนยังก็มีด้วยมีพี่บ่นนี่เด็กเอเชียนพูดมันเนาะอาจจะจะก็มาทำแบบนี้จีเลยที่พูดมันเนาะอาจจะจะก็ก็โอ้สันต์ต้องมาทำไปมาเจอกันยี่ปุ่นยังอาชีพต้องมาทำยังนี่ก็บุคคลนี้ก็ดีจีจะมีพี่ไปเลย ดูแล้ววิบัติในยานิกาบุคคลนี้เลยยกกันมาทั้งคู่ตัวเราชาวบ้านเล่นในก้อนนั้นโดนในสัญญาเป็นที่จับมีสโลชินและดีฮาริยาฮุตุโกเป็นที่จับไปเลยฮาริยาฮุตุโกเป็นที่ไหนเนี่ยบุคคลฮาริยาฮุตุโกมีตัวมีพิบอนี่เด็กเอเชียพูดมันเนาะอาจจะก็เสียบินเด็กที่มาส่วนใหญ่ดูแลบุคคลเนี่ยเป็นที่รู้ยากเนาะแล้วเอ็นด้วยดูสิเรื่องนี้แล้วก็นั่งมีดอกเลี้ยงเนี่ยทุกสิ่งที่เลยเด็กเชิงคำว่า ป้าบาดระมีนาไม่ควรสิจ้าสมีดอกยาสอบยาหุบกะเอ็งก็ตัวอิสระดึงกระดาวมาหอดทะเลอันใดพิวพิวเปลี่ยนทะเลเลยเต้าบ้านนี่เด็กผมเองสิ่งกดบางวิ่งกุ้ยเห็นบ้านเองที่เราดีผมเองสิ่งก็ยังชีบาดระลูกยูโรมีสิ่งอาชีพเนาะผมเองสิ่งมาอายุน้อยมาชีบุสิ่งมาอายุมาชีบุอายุมาชีบุดีมาเพื่อนนั่นตัวเจ้าก็ป้าบาดระพิวพิวเปลี่ยนทะเลเลยเต้าบ้านนี่เด็กสุขีบ้านเราหอดทะเลลงมีดอก ที่เราไม่รู้ว่าเราเดินทางมีความเดินที่เราชิบไปเลยอุ้มไปสั่นที่เราขอเลยไอ้เนี่ยเราไอ้ไอ้เรื่องฮาริยาอุทิโยก็มีตัวมีพิบอนี่เด็กสิ่งใดสิ่งใดที่เราจะกล่าวป้องยาสาวกพิเศษในบ้านเลยไอ้เราโยกมาทางกุศลนี่เนี่ยชุดทับที่เด็กบุกบ้านยิ่งเราไอ้ไอ้เรื่องมาดีที่เลยฮาริยาอุทิโยก็นั่นดีที่เลยฮาริยาอุทิโยก็มีตัวมีพิบอนี่เด็กเว้ยมันเราจีก็เลยด้วยเนี่ย ถ้าเพื่อนมันเอาจริงก็ด้วยเลยยังมีพวกก็เลยนิ้วนี้จะช่างก็อันตรายกว่าเลยสั่นเลยเลยยังไม่เจอเลยสิท่านยังเลยสิคลิปก็เลยนั่งยิ้มนี่เลยอันนี้สิ่งก็มีเนี่ยพวกก็ดีสิ่งเจ้ากุยเดอโมยาสันเนี่ยโมยาอาบีจะบอกว่าเดสิ่งที่ยกระดีก็ลัดนี่เด็กที่มันสิ่งที่เราจะต้องกุยเนี่ยสิ่งที่เนี่ยสิ่งตาเลยที่ยกระดีก็พิสูจน์แล้วสำหรับมหัศจรรย์ว่าใครเอาดูก็มีตัวมีพิบอนี่เด็กสิ่งที่สิ่งที่มาบ่งสิ่งเอาไว้ปัจจัยอันนู้
ကလန်တိုင်းကလန်တိုင်းမှာပါနေတဲ့ဒီတင်းသောတကလည်းနောက်ထပ်ယုတ်ကလအတိတ်ကိုတခွဲကြည့်လိုက်ရင်ယုတ်ကလတခွဲတခုမှာပထဝီအာဘောတင်းသောဘာကြောင့်အစိမ့်နိုင်ရတာဩဇာဆိုပြီးသဘောတရားရှိခုရှိတယ်အဲ့ဒီရှိခုတဲ့မှာဝဏ္ဏကခေါ်တဲ့ဒီဘာယုံလေးပါတယ်အဲ့ဒီယုဘာယုံလေးကလည်းတောက်ပါတယ်ရှင်လင်းတောက်ပါတယ်သဘောရှိတယ်နောက်တစ်ခုအဲ့ဒီစိမ့်နိုင်ယုတ်ကလတင်းတဲ့မှာဒီသောတကလည်
တဲ့ကတည်းကဖြစ်စီပါတယ်
အဲဒီလိုဖြစ်စဉ်နဲ့စိတ္တဇယုတ်ရောက်စိတ္တဇယုတ်ကလေးလည်းမှာပါတဲ့ဒီဇောနဲ့ကြောင့်ရှင်ကဖြစ်ပေါ်သွားတဲ့ယုတ်ကလတဲ့ယုတ်ကလတဲ့ကိုတက်ခွင့်လည်းရင်လဲပထမယဘောဒီဇောဘာရောအစင်းနဲ့ရတာဩဇာဆိုပြီးသဘောတရားရှိကိုရှိတယ်အဲဒီသဘောတရားရှိကိုလည်းမှာလဲဝန်ထမ်းချူပါယုံပါတယ်အဲဒီယုံပါယုံကလည်းဘာသူရတို့ပါယေဘုံညာအဖြစ်တော့တတ်ပါတယ်ကြီးလေးနဲ့သဘောရှိတယ်ယေဘု
ဒီမှာနေတဲ့စိတ်ကြောင့်ဖြစ်ပေါ်တဲ့စိရိသယုဂလထိုစိရိသယုဂလတဲ့မှာပါတဲ့ဒီသောတာကြောင့်သင်္ကေဖြစ်ပေါ်သွားတဲ့ဥရိသယုဂလတိမှာပါတဲ့ဝဏ္ဏတယုဘယုံကတော့ဘုံပြီးကြည်လင်တော့ပါတယ်ဟောရှိတယ်ဟုတ်တော့အခြားသောသမဏဘာဝနာစိတ်ဝိပဿနာဘာဝနာစိတ်မဟုတ်တဲ့အခြားသောကာမဝတ္တရစိတ်ကြောင့်ဖြစ်ပေါ်သွားတဲ့စိရိသယုဂလတိမှာပါတဲ့ဝဏ္ဏတယုဘယုံ အဲ့ဒီစိရိသယုဂလတိမှာပါတဲ့ဝဏ္ဏတယုဘယုံအခုရဇယုဂတိမှာပါတဲ့ဝဏ္ဏတယုဘယုံအဲ့ဒီယုဘယုံနေကတော့သိတိမတောက်ပါဘူးအဲ့ဒါကြောင့်အစဉ်တည်းမြင်မှနေတဲ့သမဏဘာဝနာစိတ်ဝိပဿနာဘာဝနာစိတ်ကျလို့အဲ့ဒီလိုစိတ်တွေကြောင့်ဖြစ်တဲ့စိရိသယုဂလထိုစိရိသယုဂကိုအခြေခံပြီးဖြစ်ပေါ်သွားတဲ့ဥရဇယုဂလအဲ့ဒီယုဂလတိမှာပါတဲ့ဝဏ္ဏတယုဘယုံကတော့တောက်ပါတယ်သဘောရှိတယ် အလားတူပဲအခုအင်းရှင်ဘုံမနောအကြည်တက်ကလေးကလည်းဘဝင်မနောအကြည်တက်လို့ခေါ်ဆိုအပ်တဲ့ဘဝင်စိတ်ကလည်းသိရိသယုဂလပေါင်းများစွာကိုအမြဲတမ်းဖြစ်စီပါတယ်အဲဒီစိတ်ကလေးကယုဂလတိနဲ့မှာပါတက်ခွလည်ရင်လည်းဝဏ္ဏတယုဘယုံပါတယ်အဲဒီယုဘယုံကလည်းတောက်ပါတဲ့သဘောတော့ရှိတယ်တလို့ရှိတယ်ရှိတယ်တလို့ရှိတယ်ဆိုတော့ကသူကအကြောင်းဆက်ဆက်မှုရှိတယ် ဘုန်းကြီးနေတဲ့ထပ်ပြီးပြောမယ်သမဏဘာဝနာစိတ်ဝိပဿနာဘာဝနာစိတ်တိုင်းစိတ်တိုင်းမှာညီပုံညာအပြီးဉာဏ်ပါပါတယ်အဲ့ဒီဉာဏ်ကအနုဘောကြည့်ကြည့်တယ်လို့ပုံပြီးကြောက်ပါတယ်ဉာဏ်ကအနုဘောသိရင်လည်းသိစုံတောက်ပါတယ်သဘောရှိတယ်အလားတူပဲဒီဘုံစိတ်ကလည်းစိတ်တလုံးနဲ့မဖြစ်ပါဘူးစိတ်စရတဲ့30နဲ့၄လုံးလောက်ဒီအမိဏာတွေသမဏတာပိဏာတွေနေခဲ့ရင်စိတ်စရတဲ့30လေးလုံးလောက်ရှိတ
ဒီကြောင့်ဖြစ်တဲ့စေရိတယုဂလဒီမှာပါတဲ့ဝဏ္ဏတယုဘာယုန်နဲ့ဒီယုဂလကနေဆင်းခဲ့ဖြစ်ပါသွားတဲ့ဥဒ္ဒယုဂလမှာပါတဲ့ဝဏ္ဏတယုဘာယုန်ဤဟာတော့ပါတယ်သဘောရှိတယ်ဒီဘုံရှင်နေရှင်တွဲနေတဲ့ညာကဘယ်လိုအာလုဘောကြည့်တယ်ဘယ်လိုကြောင့်ကြည့်တယ်လို့မြည်တော့သူကအတိတ်ကနေခွင့်ချက်ဖြစ်ပါတယ်အတိတ်ကဒီဘုံရှင်ကိုဖြစ်ပေါ်စေတတ်တဲ့အကြောင်းရင်းကံကိုထူထောင်
ကျင်းလင်းတော့ပါနေတဲ့ယုတ်ကလတို့ရဲ့အယောင်ရှင်ဟာလက်ဖို့ပြီးတော့တောက်ပါတယ်သဘောရှိတယ်အတိတ်ကနေတော့နည်းနည်းဆက်သွယ်တယ်အဲ့ဒီယုတ်ကလတို့ရဲ့အယောင်ပေါ့စိရိဇယုတ်ကလဆိုစိရိဇယုတ်ကလမှာသင်္ကန်းဖြစ်ပေါ်သွားတဲ့ဥဒ္ဒဇယုတ်ကလအဲ့ဒီယုတ်ကလနှစ်မျိုးရဲ့အယောင်ပဲ အဲ့ဒီအယောင်ကိုကြီးလင်းကြောက်ပါနေတဲ့အဲ့အတွက်ပပသရာဆိုပြီးတော့မြတ်စွာဘုရားကကြီးလွန်တင်စားခေါ်တော်မူခြင်းဖြစ်ပါတယ်။ယောဂီပုဂ္ဂိုလ်ကရှုတော်မယ်ဆိုရင်အဲ့ဒီဝေမလို့အကြည်တက်ကလေးပေါ့တင်စားပြီးခေါ်ထားတဲ့ဒီဝေမလို့အကြည်တက်ကလေးကိုမြင်အောင်လှမ်းသိကြရတယ်။လင်းစီလို့အောင်မြင်ပြီဆိုလို့ရှိရင်လက်ညှိုးလေးတစ်ချောင်းကိုအသာလေးကိုယ်လိုက်ဆန်းလိုက်ပြုလို့လုပ်ကြည့်လိုက်တာ
ကိုယ်ကိုယ်ရှင်းကိုတက်တော့မယ်နောက်ဆုံးတော့မယ်အဲဒီလိုအချိန်ကမျိုးမှလည်းသူကယောဂမထံကိုသတိတရားသိသိထားတတ်ပြီးဖြစ်တဲ့အတွက်ဒါလေးပါကိုဥဒေပြီးတော့ရုပ်တေကိုသိသိလိုက်သိသိပြီးဝေမနောကြီးကိုလမ်းပြီးသိသိလိုက်သိသိပြီးတဲ့အချိန်ကမှရှင်းတော့တက်လို့တဲ့စိတ်ကြောင့်စိတ်ကလေးကိုပထမကြည့်ရှင်းတော့သွားခြင်းနေတဲ့စိတ်ကိုကြည့်လိုက်လို့စိတ်ကိုတွေ့ပြီးဆိုရင်ဒီစိတ်ကြောင့်သတိတရားယ
ယုတ်ကလတိကိုတက်ခွင့်ကြည့်လိုက်ရင်ပထမရဘောဒီသောဝါယောအစင်းနဲ့ရတာဩဇာဆိုပြီးသဘောတရားရှိခုရှိနေတယ်အဲ့ဒီရှိခုတဲ့မှာဝါယောတက်ပါပါတယ်ပထမဤအဘောဒီသောဝါယောအဲ့ဒီဝါယောတက်ကနည်းနည်းလေးဥဆောင်နေတယ်ဥဆောင်နေဆိုတာကသဘာဝတက်ကြီးစွန့်အင်းနည်းနည်းလေးလုံခဲ့နေတယ်အဲ့ဒီလုံခဲ့နေတဲ့သဘောကိုကြည့်ရပြီးတော့ငရဏကြီးများကဘယ်လိုဖွင့်လဲ ဘေကမမီဒီစိတ်တံဩဘေစတိတံဝါယံဇလေတိ
ဘိကမမိတိစိတ်တန်ရှိသောသွားအဟုသောစိတ်ဖြင့်ဥပိစ္ဆတိဖြစ်ပေါ်၍လာ၏တန်တုစိတ်ဒီဝါယံဝါယောတ္တကိုတနေ့ဒီဖြစ်စေ၏ရှိသောသောမေဆိုတဲ့စိတ်ကလေးတစ်ခုပေါ်လာပြီးအဲ့ဒီစိတ်ကလေးကဝါယောတ္တကိုဖြစ်စေတယ်ဝါယံစနေဒီဝါယောတ္တကိုဖြစ်စေတယ်ဆိုတဲ့စကားလုံးကိုဒီကစရာတော့ကဘယ်လိုရှင်းထားလဲ ဝါယံစနေတိဒီဝါယောဒတ်တို့အတိကရူပကလပံစနေတိဝါယံစနေတိဒီဒီဝါယံဝါယောဒတ်ကိုဖြစ်စေဤဟူသည်ကဝါယောဒတ်တို့အတိကဝါယောဒတ်ဤသဘာဝတတ္တိစွန့်အင်းလွန်ကဲ့ကျေသောရူပကလပံယုတ်ကလအပေါင်းကိုစနေတိဖြစ်စေဤဝါယောဒတ်တစ်ခုတည်းကိုဖြစ်စေတာတော့မဟုတ်ဘူးဝါယောဒတ်ရဲ့သဘာဝတတ္တိစွန့်အင်းလွန်ကဲ့နေတဲ့ယုတ်ကလအပေါင်းကိုဖြစ်စေလာပါ ဖြစ်စေလိုက်တော့အဲ့ဒီယုတ်ကလချင်းကိုယောဂီပုဂ္ဂိုလ်ကသွားခြင်းနဲ့စိတ်ကြောင့်ဖြစ်ပေါ်လာတဲ့ဒီယုတ်ကလချင်းကိုပထမမြင်ကြည့်ရတယ်ဖြစ်ပြီးတဲ့အချိန်ကကြတော့မဟုတ်လဲဘိကမမိတိစိတ်တံဥပ္ပဇ္ဇတိတံဝါယံသနေတိဝါယောဝိညာဉ်တိသနေတိဘိကမမိတိစိတ်တံရှိသောသွားအဟုသောစိတ်ဒီဥပ္ပဇ္ဇတိဖြစ်ပေါ်၍လာ၏ တန်ထုံစိတ်ဒီဝါယံဝါယောဓကိုဝါဝါယောဓသဘာဝတ္တိစွန့်အင်းလွန်ကဲနေတဲ့ယုတ်ကလအပေါင်းကိုတနည်းချင်းဖြစ်စေ၏တန်ထုံဝါယောဓတိဝိညာဉ်တင်ဝိညာဉ်ယုတ်ကိုတနည်းချင်းဖြစ်စေကြ၏အဲ့ဒီဝါယောဓကလေးကဝိညာဉ်ယုတ်ကိုဖြစ်စေတယ်သို့သောဒီကစီရောကရှင်းထားတယ်ဝါယောဓတခုတည်းကနေပြီးတော့ဝိညာဉ်ယုတ်ကိုဖြစ်စေတာတော့မဟုတ်ဘူး ဝါယောဓရဲ့သဘာဝတတိစွန့်ရင်လွန်ကဲနေတဲ့ဓာတ်ကြီးလေးပါအပေါင်းအစုကသာဖြစ်စီတာပါဘာကြောင့်လဲဒီဝိညာဉ်ယုတ်ဆိုတာကာယဝိညာဉ်ယုတ်ဆိုတာကလည်းဥပါဒါယုတ်ဓာတ်ကြီးလေးပါကိုမိတွယ်ဖြစ်ပေါ်နေတဲ့ဥပါဒါယုတ်တန်ဖြစ်တယ်အကယ်၍ဝါယောဓတခုတည်းကဖြစ်စီတယ်ဆိုလို့ရှိရင်တော့သူဟာဥပါဒါယုတ်မမြင်နိုင်တော့ဘူးဥပါဒါယုတ်တို့ရဲ့သဘောကဓာတ်ကြီးလေးပါကိုသာမိတွယ်
ဒီတော့ယောဂီပုဂ္ဂိုလ်ကပထမနံပါတ်၄စိတ်ကြောင့်ဖြစ်ပေါ်သောတဲ့ဝါယောတ္တသဘာဝတတိဆိုရင်လောကကြီးရဲ့ယုတ်လအပေါင်းကိုမြင်အောင်ကြည့်ရတယ်။အဲဒီလိုကြည့်ပြီးတဲ့အချိန်ခါမှာဒီယုတ်လကလေးတွေကိုနည်းနည်းရှုွယ်အနေနဲ့လောကဝံဘုန်းကြီးထိုင်လုံးမှာသင်ပေးတဲ့စနစ်ကတော့ဘုရားမတော်ကြီးကိုစက်ပြီးတော့ကိုယ်ကျင်တဲ့စိတ်ဆန်းကျင်တဲ့စိတ်ကလေးကိုမြင်အောင်ကြည့်တယ်။ထိုစ
sent out a moya legal, the center be me or a jikanga. Any a moya legal, why are that the power that is going in Logan did it? Daddy liver job, people, whom daddy liver complete by people, never will let me on that jikanga. She let him think about the wages and genetic, whether a moya sent out a moya so dead. By a winner who's all needed, he owed ya a bomb will lump you, they did at a book of a hula body in it, King Kamala, a lad of it. Bomb is already the great and good people, Lami. These are why you got the power that is going in Logan did a yoga about it to go on Nabia Chibarago me on here. Hey, yoga did Emma, why you got the power, he why you got the guardian so that Amuya winner yoga people, Zira go to send you me on here, Mare. Hey, you're dealing there, King Kamala.ภาพิตะเลอภิกขมามิติสิทธะอุปสิทธิตังวายังสนิทติวายวิญญาติสนิทติสิทธะกิริยาวายัตตะวิภาเรณะสกลันตารูปกายัตตะอภิหิหารออภิกขโมติโอสติสิทธะกิริยาวายัตตะวิภาเรณะสิทธังชิโตวายัตตะติตะโกลงจัตตะยิงตวาจิงจองวาสิทธังชิโตวายัตตะติตะภาวัตตะติลงแกนิโตยุคละอภิหิตะโกลงจัตตะยิงชิตวาจิงจองสกลันตารูปกายัตตะอโลสงโตรูปกายะยุคติยะอภิหิหารอชิโตเตสงโตอัจฉิยะอภิหิชิงโกอภิกขโมติชิโตเตจิหูยะโหสติขะโสอัปปะเวอิวายุตตะเยตบาวะตัตติซ้อนเห็นลงแก่นี้เตยุคละอภังกะตะกอลงจันทร์ตั้วบิยันนันตั้วเลยโทยุคละอภังเนี่ยมาบาเรวายุตตะตบาวะตัตติซ้อนเห็นลงแก่นี้เตดัจจิลีมะก็มีตวยปิ๊ดชื่อตัวล้วนโหลเตอมุยาโลก็สู้อัตเตกายวิญญาณยุคกันဖြစ်พอละเด
ဖြစ်ပေါ်လာပြီဆိုလို့ရှိရင်တကလတ္တရူပကာယတအဘိဓိဟာတော့ဒီကိုယ်လုံးမှာရှိနေတဲ့ရူပကာယယုတ်တရားအပေါင်းရဲ့ရှေ့ကိုမေဆောင်သောအခြင်းအပြင်ဖြစ်ပေါ်နေခြင်းကိုပဲရှေ့သို့တွားထည့်လို့ခေါ်တယ်။မေဆောင်သောအခြင်းအပြင်ဖြစ်နေတယ်ဆိုတာကဒီနေရာမှာကွက်ပြီးပြောရင်မေဆောင်တတ်တဲ့ယုတ်နဲ့အလဲဆောင်ခံရတဲ့ယုတ်နှစ်မျိုးရှိမယ်။ တကလတ္တရူပကာယကအလုံးစုံသောရူပကာယယုတ်တရားအပေါင်းဆိုပြီးဒီလိုဖွင့်ထားတဲ့ယုတ်တရားတွေကကံကြောင့်ဖြစ်တဲ့ယုတ်၊စိတ်ကြောင့်ဖြစ်တဲ့ယုတ်၊ဥဒ္ဒုကြောင့်ဖြစ်တဲ့ယုတ်၊အာဟာရကြောင့်ဖြစ်တဲ့ယုတ်ဆိုပြီးခန္ဓာကိုယ်မှာအမြဲတမ်းစံဖြစ်နေတဲ့ယုတ်တရားအစုပေါင်းနေရှိတယ်။ အဲဝိညာဉ်မဝင်နေတဲ့ကံဝိညာဉ်ဥဆောင်နေတဲ့ဒီကံဝိညာဉ်ရဲ့နောကကလယုတ်တရားအပေါင်းကတကယ်လုံးမရှိတဲ့ကံကြောင့်ဖြစ်တဲ့ယုတ်စိတ်ကြောင့်ဖြစ်တဲ့ယုတ်ဥဒ္ဒုကြောင့်ဖြစ်တဲ့ယုတ်အာဟာရကြောင့်ဖြစ်တဲ့ယုတ်တွေကိုသေဆောင်သောအခြင်းအပြင်ဖြစ်နေတယ်။တကယ်သေဆောင်တာတော့မဟုတ်ဘူးနော်။ဘာကြောင့်လဲ။ယုတ်တရားတို့မိဒီမှာဖြစ်ပြီးတဲ့ချက်ချင်းပြည့်တဲ့တဏှာကတ
ဖြစ်ပေါ်သွားတဲ့ယုတ်တရားတွေထဲမှာပါနေတဲ့ဒီဝိညာဉ်ရုပ်ရဲ့စွမ်းအားကြောင့်ဝါရုတ်တဲ့ဥဆောင်နေတဲ့ဝါရုတ်တဲ့ကြောင့်ဖြစ်ပေါ်လာတဲ့ဒီဝိညာဉ်ရုပ်ရဲ့စွမ်းအားကြောင့်ဒီကိုယ်လုံးမှာရှိတဲ့ယုတ်တရားတွေကဖြစ်နေကြနေရာမှာမဖြစ်ဖက်နေရာလေးတွေအတိတ်အတိတ်ကြောင့်ဖြစ်သွားတယ်ဒီလိုနေရာအတိတ်အတိတ်ကဘာကြောင့်ဖြစ်ဖြစ်ဒီဝိညာဉ်ရုပ်ရဲ့
ဒီစိတ္တရုပ်ကလည်းနေနေမှာပါတဲ့ဝါရုဒ္ဒကတကောလုံးရှိတဲ့ရုပ်တရားတွေကိုအကုန်လုံးကိုတဏှာကြီးတဏှာပြောင်းအောင်သေဆောင်သွားလို့ရတယ်။တရားနာပြီးလို့ရှိရင်ဒီယောဂအင်္ဂုပြမယ်ဆိုလို့ရှိရင်အင်္ဂုဒီယုတ်တွေသေဆောင်သွားလို့မရဘူးလား။ဟမ်မရဘူးဆိုရင်တော့ဘုရင်သိတဲ့ဘောကြတယ်နော်။သေဆောင်လို့ရတယ်ဆင်းရဲစွာအားပဲ။ဆာမဥပမာပေးထားတာကတော့ဘုန်းကြီးတို့စီးနေတဲ့ဤအရင်အတွင်းကို တကယ်ကြောက်တော့တိရွှေချောက်တော့နောက်ချင်းကြောက်တော့ပြစ်ချက်လိုက်ရင်နောက်ချင်းကြောက်ကလေးတွေပါမျောမသွားဘူးလားတကယ်ကြောက်တိရွှေချောက်တွေလည်းမျောသွားတယ်နောက်ချင်းကြောက်တကယ်ကြောက်တိရွှေချောက်တွေကသွားတတ်သလားမသွားပါဘူးဘာကသွားနေတာလဲရေကသွားတာပဲနော်ရေကစီးစင်းနေတာပဲအလားတူပဲအဲ့ဒီရေနဲ့စိတ္တရုပ်ဘဲဝိညာဉ်ဒီနောကကလခေါ်တဲ့ဝိညာဉ်ရုပ်ပါနေတဲ့ရုပ်ရည်ကကြီးစီးနေတဲ့ရေနဲ့တူတယ် ကံကြောင့်ဖြစ်တဲ့ရုပ်စိတ်ကြောင့်ဖြစ်တဲ့ရုပ်ဥဒ္ဒကြောင့်ဖြစ်တဲ့ရုပ်အာရကြောင့်ဖြစ်တဲ့ရုပ်ဒီကခန္ဓာကနောရှိကြောက်လို့တကင်းကြောက်တော့တိရချောင်းနေတူတယ်စိတ်ကြောင့်ဖြစ်တဲ့ကံဝဉာဏ်ဒီဥဆောင်နေတဲ့ရုပ်ပြားတွေစီးစင်သွားတဲ့အခါကံစိတ်ဥဒ္ဒဟာရခေါ်တဲ့ဉာဏ်ယုတ်တည်လဲအဲ့ဒီနောက်ကပ်ပါပြီးစီးခေါ်ကြတာပဲတရားအတ္တသမအကုန်လုံးကြောင်းပြီးဖြစ်
ကျောင်းဖြစ်တဲ့အမေဆောင်ကားတဲ့ယုတ်ကြရတဲ့မှာလည်းစိတ်ကြောင့်ဖြစ်တာရှိတယ်ဘယ်လိုကွာနေလဲလို့မျိုးတော့ခွင့်ရတော့တွားခြင်းနဲ့စိတ်ကြောင့်ဖြစ်ပေါ်တဲ့ယုတ်ဆိုတာကမြတ်စွာဘုရားမနောဓာရီကဇောဝတိစိတ်အစဉ်ဖြစ်ပါတယ်မနောဓာရီကဇောဝတိစိတ်အစဉ်ကြောင့်ဖြစ်ပေါ်တဲ့ယုတ်ကြီးကဆုံးရင်ကြီးတယ်တွားလို့ရတယ်တော်တော်အဲ့ဒီအချိန်ခါမှာတွားရင်းနဲ့ တခါတလေအတန်လေးတွေမကြဘူးလားကြားတယ်တခါတလေမြင်ကြီးနဲ့ကြီးတော်နဲ့ထိတာမသိဘူးလားသိတယ်တခါတလေလမ်းသွားရင်လည်းဟောအမြင်တရားမြင်မမြင်ဘူးလားမြင်တယ်ဆိုလိုတာကသွားရင်လည်းစက္ကုသောတာဝိသိစိတ်ဖြစ်တယ်သောတာဝိသိစိတ်ကာနသောတာဝိသိစိတ်ဇိဝသောတာဝိသိစိတ်ကာယသောတာဝိသိစိတ်ဖြစ်တယ်အဲဒီဝိသိစိတ်တွေကြောင့်ဖြစ်ပေါ်ဝိသိစိတ်တွေကြောင့်လည်းယုတ်ကြရတာဖြစ်ကြပါတယ်ပြစ္ဆဝိညာဉ်ကလွ
အဲ့ဒါကြောင့်ဒီအသေးဆုံးခရရတဲ့ဘက်မှာလည်းရှိတယ်အသေးဆုံးတတ်တဲ့ဘက်မှာလည်းရှိတယ်တကယ်အသေးဆုံးနာတော့မဟုတ်ဘူးနော်
ဝေဇံသောအခြင်းအရာအပြင်ဖြစ်ပေါ်နေတယ်လို့ဒီလိုဆိုလိုပါတယ်အဲ့ဒါကြောင့်ဗေကမမီတိစိတ်တံဥပ္ပိစေတိတံဝါညာစတိတိဝါယောဝိညာတိစနေတိစေတဂရိယဝါယောဇတဝိဖာရေဏတက္ကလသာရူပကာယတအပိလိဟာရောအပိကမောတိဩဇတိရှေးသောသွားမယ်ဆိုတဲ့စိတ်ကလေးတစ်ခုဖြစ်ပေါ်လာတဲ့ထိုစိတ်က ဝါယောတ္တသမဝတ္တတိဆိုရင်လွန်ခဲ့နေတဲ့ယုတ်ကလအပေါင်းကိုဖြစ်စေတယ်အဲဒီယုတ်ကလနေတဲ့မှာပါတဲ့ဝါယောတ္တဥဆောင်နေတဲ့တတိလေးပါးကသွားခြင်းအမှုညာဆိုတဲ့ကံဝိညာဉ်ယုတ်ကိုဖြစ်စေတယ်အဲဒီယုတ်ကြီးတွေကတကယ်လုံးပြန့်နှံ့သွားတဲ့အခြင်းအခါမှာသေဆုံးတကယ်လုံးမှရှိတဲ့ယုတ်တရားအလုံးကံစေဥဒ္ဓဟာရအကြောင်းတရားလေးပါးကြောင့်ဖြစ်ပေါ်နေတဲ့ယုတ်တရားအလုံးကိုရှေ့သို့သေဆ
လို့ခေါ်ပါတယ်နော်နောက်ဆုံးဆုံးတဲ့အချိန်ခါမှလည်းဒီတိုင်းပဲသို့တော့ဒီမိကအဲ့ဒီအစဉ်အထိမရှုနိုင်သေးဘူးဆိုရင်ခဏကအာနာပါနရှုနေရင်လည်းဘာလို့ရမလဲခောစရသံပြင်ပိုင်းအစဉ်လောက်လည်းရပ်တည်နေရမယ်ရှင်းတို့တည့်ရင်လည်းအာနာပါနကိုရှုပါနောက်တော့ဆိုရင်လည်းအာနာပါနပဲရှုနေပါအတ္တမောဟသံပြင်အစဉ်အထိမရောက်နိုင်သေးခဲ့မိမိရှုပေါ်နေတဲ့ကမ္မထာအာယုံကိုပဲအငရိဓာတ်ကိုရှုခဲ့ရင်တက္ကမထာ32ခုထပ်သရှုနေရင်လည်း32ခုထပ်သကမ္မထံကတိုင်းရှုနေရင်လည်းကတိုင်းကမ္မထကြီးမိမိရှုပေါ်နေတဲ့ကမ္မထအာယုံလေးတွေကိုပဲနှလုံးသွင်းပြီးတော့ရှေ့ဆိုတက်ပါနောက်ဆုံးဆုံးပါကြံနေတဲ့အပိုင်းလေးနဲ့ထုံနည်း၎င်းမယ်နော်ဒါကြောင့်ရှေ့ဆက်သွားကြရအောင်အာလောကိတေဝိလောကိတေသမ္ပဇဏကာရီဟောတိအာလောကိတေတဲ့တဲ့ကြည်ရ၌ဝိလောကိနေသောင်းငယ်ကြည်ရ၌သမ္ပဇဏကာရီသမ္ပဇဉ္ဉံဖြင့်ပြုလေရှိသည်ဟောတိဖြစ်၏သမ္ပဇဉ္ဉံဘယ်နှမျိုးလဲ၄မျိုးကြည့်ရင်လည်းကြည့်လို့ရမလားမရဘူးနော်နံပါတ်1ဘာကြည့်ရမလဲအကျိုးရှိနေရှိနံပါတ်2တော်မတော်နံပါတ်3ကမ္မထာအာယုံလက်မလို့စင်နေနံပါတ်4ဝိပဿနာပဲရောက်နေပြီဆိုရင်အတ္တမဟုတ်တမ္ပဇဉ္ဇဖြစ်ကြီးတဲ့အချိန်ကမှဖြစ်ပေါ်နေတဲ့ရုပ်ဉာဏ်တွေကိုသိအောင်ရှုပါနော်ကဲနောက်တစ်ခုသမိဉ္စီတေပတာရီတေသမ္ပဇဏကာရီဟောတိသမိဉ္စီတေကိုရ၌ပဒါရီတေဆန္ဒယထိုင်သမ္ပဇဏကာရီသမ္ပဇဉ္ဉံဖြင့်ပြုလေရှိသည်ဟောကြည့်ပြီးကိုင်းရင်လည်းသမ္ပဇဉ္ဉံလေးနဲ့ကိုင်းပါဆန့်ရင်လည်းသမ္ပဇဉ္ဉံလေးနဲ့ဆန့်ပါကိုင်းတယ်မှကိုင်းပါဆန့်တယ်မှဆန့်ပါနော်အကျိုးရှိမရှိဆင်ញင်ရမယ်တော်မတော်ဆင်ញင်ရမယ်ကိုင်းတယ်လို့ကိုင်းပြီးဆန့်တယ်လို့ဆန့်ပြီးဆိုရင်လည်းကမ္မထအာယုံလက်တော့ရမလားလက်မလို့ပါနဲ့သမထပွားနေရင်သမထကမ္မထအာယုံကိုပွားပြီးတော့ကိုင်းပါဆန့်ပါဝိပဿနာဘာဝနာကမ္မထံသိပြနေရင်လေကိုယ်ရဲ့ဇက်နဲ့အချိန်ကမှဖြစ်ပေါ်နေတဲ့ယုတ်တရားနဲ့တရားတွေကိုသိအောင်ယူသအပ်ထုတ်ပြီးကိုယ်ပါဆံပါနော်ကဲနောက်တစ်ခုသံဃာတိပတ္တသီဝရဓာရဏီသမ္ပဇဏကာရီဟောတိသံဃာတိပတ္တသီဝရဓာရဏီဒုက္ခသဘိတ်သင်္ကန်းကိုဝိယုံသောအဖြစ်သေဆောင်ရ၌သမ္ပဇဏကာရီသမ္ပဇဉ္ဉံဖြင့်ပြုလေရှိသည်ဟောတိဖြစ်၏တငန်းဝွေယုံတဲ့နေရာတစ်ပိတ်ကိုကင်ကြွယ်သုံးဆွဲတဲ့နေရာဒီမှလည်းသမ္ပဇဉ္ဉာလေးနဲ့ပြုပါအကျိုးရှိမရှိဆင်ញင်ရမယ်အကျိုးရှိခြင်းလည်းတော်မတော်ဆင်ញင်ရမယ်တော်မတော်ဆိုတာဖတ်ကားဝေလိုက်တဲ့အချိန်ကမှအချိုးဆန်းကြဖို့လိုတယ်ဟုတ်တယ်မလားဒုဘုံပေါင်းပေါင်းဝတ်ထားလို့ဖြစ်မလားမဖြစ်ဘူးဘာမှလည်းမသိပါမနဲ့ကတည်းကတယောက်ချက်တဲ့ဘုန်းကြီးရတော့ဘာတော့ဘာလဲတော့မပြတ်တတ်ဘူးသူလည်းရောက်တာကတော့ဘောင်းမီလိုလေးနဲ့လားတရားနာနေပြီလေအဲဆိုလည်းသူတို့ခေါ်တယ်သူတို့ခေခေါ်တော့နားမလဲပါဘူးနော်တော်မတော်ဒီနေရာမျိုးမှာဘောင်းမီတို့လေးတွေသဘောချက်လေးတွေဝတ်ပြီးတော့ဒီနေရာမှာလာပြီးတရားနာလို့တော်မလားမတော်ဘူးနော်အဲ့တော့ဒီလိုအဝတ်အစားဝတ်ယုံတဲ့နေရာစားမဲ့ခွင့်တွေကိုဂိမ်းတွေနဲ့နေရာမှာလည်းပဲအကျိုးရှိမရှိဆင်ញင်ရမယ်တော်မတော်ဆင်ញင်ရမယ်အကျိုးရှိတဲ့တော်တယ်ဆိုလို့ရှိရင်လေသုံးဆွဲတဲ့နေရာမှာကမ္မထအာယုံလက်မလုံခဲ့တဲ့သုံးဆွဲပါဆင်ញမနော်နောက်တစ်ခုအတိတေပိတေခာယိတေသာယိတေသမ္ပဇဏကာရီဟောတိအတိတေဆာယနေပိတေတောက်ရ၌ခာယိတေခေယ၌သာယိတေလေယ၌သမ္ပဇဏကာရီသမ္ပဇဉ္ဉံဖြင့်ပြုလေရှိသည်ဟောတိဖြစ်၏စားတဲ့အခါမှာလည်းသမ္ပဇဉ္ဉံလေးနဲ့စားပါပထမစားတဲ့မစားတဲ့အကျိုးရှိမရှိဆင်ញရဤသည့်ဇဝဲဆိုပြီးတော့ဆင်ញင်ပါတယ်စားတဲ့အခါတော့မိတ်သွားလာတော့မပြတ်တတ်ဘူးနော်အဲဒီတော့
အကျိုးရှိမရှိဆင်ခြင်ပြီးတဲ့အချိန်ခါမှာဒီအာဟာရကစားလိုက်ရင်အကျိုးရှိတယ်ဆိုပေမဲ့မိမိနဲ့မသိတဲ့မသိတဲ့ဘုဒ္ဓမတော်ဘုရောနှင်းချင်ရမသိတဲ့အစားကိုစားရမလားမစားပါနဲ့နော်ကဲအကျိုးလည်းရှိတယ်တယ်လည်းတယ်ဆိုရင်ကဘာလို့ ਆ မလဲနာမစဉ္ညာလေးနဲ့စားပါကမ္မထာအာယုံလည်းမလို့ပါနဲ့မိမိကအာနာပါနဘောနေရင်အာနာပါနကိုအာယုံပြီးစားပါ ကမ္မထံကိုပွားနေတဲ့ကမ္မထံကိုအာယုစားပါဝိပဿနာပွားနေတဲ့ပုဂ္ဂိုလ်ဆိုလို့ရှိရင်လည်းဝိပဿနာဘာဝနာကမ္မထံကြီးပြပြီးတော့စားနေပါတဲ့။နောက်ရမှာခဲရမှာခဲတယ်ဆိုတာကတော့တည်တည်ရောဘာလို့ကိုခဲစားတဲ့နေရာမှာလည်းပုံစံတူပဲ။တာဤတေလျက်တဲ့ဆိုတာကတော့ရင်စားလို့လို့ကြားရလို့လို့ဒီလိုပစ္စည်းတွေကိုတည့်ရတဲ့နေရာမှာလည်းပုံစံတူပဲသံစဉ္ညာလေးနဲ့ပြပါ။နောက်တစ်ခု ဩဇာရပတ္တဝံကမေသမသနာဂရိဟောတိဩဇာရပတ္တဝံကမေဂျင်းကြီးဆွံ့ရခြင်းကဆွံ့ရ၌သမ္မသနာဂရိသမဉ္ဇဉ်ဖြစ်ပြီးလေရှိသည်ဟောတိဖြစ်၏။ဂျင်းကြီးခြင်းကဆွံ့လိုက်တဲ့အခါမှာအကျိုးရှိမရှိဆင်ခြင်ဖို့လိုတယ်နော်။အကျိုးကတော့ရှိပါတယ်နော်။တောင်းထားလို့တော့မဖြစ်ဘူးနော်။သို့သောဆွံ့လိုက်တဲ့နေရာမှာဆွံ့နေတဲ့နေရာလားမဆွံ့နေတဲ့နေရာလားဒါကတော့စဉ်းစားရတယ်။မဆွံ့နေတဲ့နေရာမှာသ